ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܗܡܘܢܐ ܝܘܚ ܟܠ ܐܝܟܐ ܕܒܚܙܝܐ ܝܬܘܢ ܒܬ ܗܘܝܬܘܢ ܚܕܝܐ ܘܦܨܝܚܐ. ܐܘܦ ܐܚܢܢ ܚܕܝܐ ܘܦܨܝܚܐ ܝܘܚ ܩܕ ܐܕܝܘܡ ܓܘ ܐܬܪܐ ܕܐܪܡܢܝܐ، ܓܘ ܐܬܪܐ ܕܐܪܡܢܝܐ ܐܝܬܠܢ ܪܒܐ ܡܬܘ̈ܬܐ ܕܐܬܘܪ̈ܝܐ. ܚܕ ܡܢܝܗܝ ܝܠܗ ܡܬܐ ܕܩܘܝܠܣܪ. ܐܢܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܒܘܬ ܡܬܐ ܕܩܘܝܠܣܪ ܡܢ ܒܒܐ ܣܡܐ ܩܕ ܐܝܬ ܗܘܐ ܠܢ ܟܩܝܒܐ ܩܕ ܐܬܘܪ̈ܝܐ ܕܡܢ ܐܘܪܡܝ ܦܠܝܛܐ ܝܢܐ، ܐܬܝܐ ܝܢܐ، ܚܝܫܐ ܝܢܐ ܓܘ ܡܬܐ ܕܩܘܝܠܣܪ. ܐܕܝܘܡ ܓܘ ܡܬܐ ܕܩܘܝܠܣܪ ܬܦܝܩ ܠܢ ܒܚܕܐ ܡܝܩܪܬܐ ܡܘܚܒܬܐ ܪܒܝܬܐ، ܐܬܐ ܠܢ ܟܣܠܗ، ܗܡܙܡܚ ܥܡܗ، ܕܪܚ ܫܠܡܐ ܥܠܗ، ܓܢܗ ܡܕܥܝܐ ܠܗ، ܬܢܝܐ ܐܗܐ ܡܝܩܪܬܐ ܡܘܚܒܬܐ ܡܢܝ ܝܠܗ. ܫܠܡܐ ܥܠܘܟ. ܫܠܡܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܪܝܡ ܐܠܗܘܝܪܕܘܐ، ܦܡܝܠܝ، ܝܘܢ ܡܢ ܡܬܐ ܕܩܘܝܠܣܪ. ܝܘܢ ܪܒܝܬܐ ܕܠܫܢܐ ܐܬܘܪܝܐ. ܦܠܚܬܢ ܓܘ ܡܕܝܢܬܐ ܕܝܪܝܘܢ. ܓܘ ܡܕܝܢܬܐ ܕܝܪܝܘܢ ܙܘܪܙ ܠܗܘܢ، ܦܬܚ ܠܗܘܢ ܡܕܪܫܐ، ܝܥܢܝ ܟܠܣܐ، ܐܝܟܐ ܕܒܝܬ ܐܬܘܪ̈ܝܐ ܕܝܪܝܘܢ ܓܪܓ ܝܠܦܝ ܗܘܘ ܠܫܢܐ ܐܬܘܪܝܐ. ܡܢ ܫܢܬܐ ܕ1999 ܐܢܐ ܫܘܪܐ ܠܝ ܡܩܪܘܝܐ ܗܪ ܫܢܬܐ 2011. 2011. ܕܘܙ ܝܠܗ، ܐܬܘܪ̈ܝܐ ܪܒܐ ܝܗܘܐ ܚܕܟܡܐ ܓܘ ܕܐܢܝ ܟܠܣܐ. ܝܗܘܐ ܡܢ ܡܠܟܘܬܐ ܕܪܘܣܝܐ، ܡܢ ܐܪܡܝܢܝܐ، ܐܪܡܢܝܐ ܪܒܐ ܝܗܘܐ. ܐܡܐ ܩܐ ܒܘܬ ܩܪܝܬܐ، ܩܐ ܒܘܬ ܗܕܐ ܩܪܝܬܐ ܟܠ ܐܢܝ ܕܪܣܐ ܩܕ ܟܐ ܩܪܝ ܗܘܘ ܠܗܘܢ ܒܠܫܢܐ ܪܘܣܢܝܐ ܝܗܘܐ. ܐܚܟܝ ܝܗܘܐ ܓܘܗ ܠܫܢܐ ܐܬܘܪܝܐ، ܚܕ ܕܪܣܐ ܒܠܫܢܐ ܐܬܘܪܝܐ، ܣܦܪܝܘܬܐ ܘܒܠܫܢܐ. ܪܒܐ ܓܗ̈ܐ ܐܪܡܢܝܐ ܛܠܒ ܠܗܘܢ، ܒܥܐ ܠܗܘܢ، ܝܥܢܝ ܡܘܚܒ ܠܗܘܢ، ܘܐܡܝܪܗܘܢ ܩܡܘ ܠܐ، ܐܘܦ ܝܠܗ ܚܕ ܠܫܢܐ ܒܘܫ ܙܘܕܐ، ܚܘܫ ܝܠܦܝ ܠܗ ܝܠܕ̈ܐ ܕܝܢ. ܐܝܬ ܗܘܐ ܠܢ ܟܬܘܢܝܬ̈ܐ ܓܘ ܕܐܗܐ ܡܕܪܫܬܐ، ܩܐ ܒܘܬ ܗܕܐ ܠܫܢܢ ܝܠܗ ܪܒܐ ܥܬܝܩܐ ܘܪܒܐ ܟܬܘܢܝܬ̈ܐ ܐܝܬܢ، ܠܐ ܝܢܐ ܡܘܪܝܙܐ ܠܫܢܢ. ܐܡܐ ܒܚܘܒܐ ܒܩܪܝܐ ܘܒܐܪܡܢܝܐ ܓܢܗ، ܒܫܒܒܝܬܐ ܩܐ ܐܒܗ̈ܐ ܐܡܪܐ، ܒܥܝܬܘܢ ܚܕ ܡܫܘܚܬܐ ܬܢܚ. ܡܨܝܬܘܢ ܡܢ ܝܡܝܢܐ ܠܣܡܠܐ ܟܬܒܝܬܘܢ، ܡܠܘܦܐ ܐܘܦ ܩܐ ܐܒܗ̈ܐ ܨܠܘܬܐ ܬܢܘܝܐ ܗܘܐ ܠܫܢܐ ܐܬܘܪܝܐ، ܐܘܦ ܐܝܬ ܗܘܐ ܐܒܗ̈ܐ ܒܐܬܝܐ ܗܘܐ ܡܕܪܫܬܐ ܐܡܪܐ، ܪܒܘܬܐ ܐܚܢܢ ܐܡܪܐ ܥܕܢܐ ܚܘܪܙܐ ܥܒܕܚ ܒܝܬ، ܓܘ ܒܝܬܐ ܒܓܡܥܐ ܝܘܚ، ܐܡܪܐ ܩܐ ܒܪܘܢܢ ܐܡܪܚ ܟܠ ܚܕ ܡܢܕܝ ܬܢܝ ܒܚܕ ܠܫܢܐ، ܠܐ ܦܪܡ ܒܠܫܢܐ ܕܡܫܝܚܐ. ܐܡܪܐ ܒܪܘܢܝ ܩܡ ܠܗ ܨܠܘܬܐ ܨܘܠܐ ܠܗ، ܐܡܪܐ ܐܘܚܟܐ ܓܢܢ ܨܦܝܝ ܡܢܕܝ ܥܒܕ ܠܢ، ܐܡܪܐ ܐܘܚܟܐ ܨܦܝܝ ܝܗܘܐ، ܚܕ ܫܘܗܪܐ ܝܗܘܐ ܪܡܐ. ܐܕܝܐ ܐܢܐ ܠܐ ܝܘܢ ܦܠܚܢܐ، ܐܕܝܐ ܐܢܐ ܚܠܦܬܢ ܡܢ ܐܪܡܢܝܐ ܒܚܝܐ ܓܘ ܣܢܟܬ ܦܝܬܪܒܘܪܓ. ܐܡܐ ܒܚܫܒܢ ܐܬܘܪ̈ܝܐ ܬܡܐ ܕܐ ܚܕܟܡܐ ܓܗ̈ܐ ܫܡܥ ܠܝ، ܐܡܝܪܗܘܢ ܒܥܝܚ ܐܘܦ ܝܠܕ̈ܐ ܕܝܢ ܝܠܦܝ ܠܫܢܐ ܐܬܘܪܝܐ، ܩܐ ܒܘܬ ܗܕܐ ܬܡܐ ܐܝܬ ܚܕ problem، ܠܐ ܝܢܐ، ܠܝܬܢ ܡܠܦܢ̈ܐ ܒܠܫܢܐ. ܒܠܟܐ ܕܝܠܗ ܬܡܐ ܕܐ ܡܩܪܝܢ. ܚܝܠܐ ܕܐܙܠ. ܗܐ. ܐܢܐ ܩܪܝܬܢ ܓܘ university، ܓܘ ܩܣܡܐ ܕܥܪܒܝܐ، ܝܥܢܝ ܠܫܢܐ ܫܡܝܐ ܩܪܝܬܢ، ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ ܘܠܫܢܐ ܥܒܪܝܐ. ܕܐܟܝ ܝܠܗ ܚܕ ܡܩܪܝܐ ܠܫܢܐ، ܠܫܢܐ؟ ܠܫܢܐ ܐܬܘܪܝܐ ܐܚܟܝ ܥܒܪܢ ܓܘ ܡܓܣܬܪܬܘܪܐ، ܓܘ degree ܕܡܓܣܬܪ، ܬܡܐ ܥܒܪܢ ܠܫܢܐ ܐܬܘܪܝܐ، ܐܡܐ ܝܠܗ ܠܫܢܐ ܥܬܝܩܐ، ܠܐ ܝܠܗ ܠܫܢܐ ܣܘܕܝܐ. ܠܫܢܐ ܥܬܝܩܐ. ܪܒܝܐ ܝܗܘܐ ܐܪܡܢܝܐ ܐܘܦ ܠܐ ܝܗܘܐ ܪܒܐ ܓܘ ܕܐܗܐ ܫܘܠܐ ܝܠܝܦܐ، ܗܝ، ܠܐ ܝܗܘܐ ܪܒܐ ܝܠܝܦܐ. ܐܚܟܝ ܚܕ ܟܬܒܐ ܐܝܬ ܗܘܐ ܒܝܗ ܩܪܐ ܠܢ. ܐܢܐ ܠܫܢܐ ܝܠܦܬܢ ܡܢ ܢܢܘܢܬܝ، ܢܢܘܢܬܝ ܡܢ ܒܒܝ، ܐܚܢܢ ܓܘ ܒܝܬܐ ܡܢ ܒܒܝ ܗܡܙܡܚ ܗܘܐ ܐܚܟܝ ܒܠܫܢܐ ܐܬܘܪܝܐ. ܐܡܐ ܝܡܐ ܕܝܡܝ ܝܠܗ ܐܪܡܢܝܬܐ، ܝܥܢܝ ܓܘ ܒܝܬܐ ܗܡܙܡܚ ܗܘܐ ܒܬܠܬܐ ܠܫܢ̈ܐ، ܠܫܢܐ ܪܘܣܢܝܐ ܩܕ ܐܙܠܚ ܗܘܐ ܡܕܪܫܬܐ ܪܘܣܢܝܐ، ܠܫܢܐ ܐܬܘܪܝܐ ܕܐܟܝ ܐܬܘܪܝܐ، ܘܒܐܪܡܢܝܐ ܩܕ ܢܢܘܢܬܝ ܩܕ ܡܢ ܫܒܒܐ. ܒܣ ܗܕܟܐ ܟܐ ܡܨܚ ܬܢܚ ܐܬܢ ܓܘ ܒܝܬ ܨܘܒܐ ܩܕ ܩܪܝܬܐ ܝܘܬ، ܩܪܝܬܐ ܝܘܬ ܠܫܢܐ، ܕܐܟܝ ܠܫܢܐ ܫܡܝܐ ܐܬܝܐ ܝܠܗ، ܡܐܝܟܐ ܐܬܝܐ ܝܠܗ، ܐܝܩܪܗ ܡܘܕܝ ܝܠܗ. ܐܝܢܐ ܠܝܬ ܗܡܙܡܬܐ، ܬܡܐ ܐܚܟܝ ܩܪܝܬܐ ܝܘܬ ܒܠܫܢܐ ܪܘܣܢܝܐ ܬܢܚ. ܒܠܫܢܐ ܐܪܡܢܝܐ ܝܠܗ ܩܪܝܘܢܐ، ܗܐ، ܐܡܐ ܗܡܙܡܬܐ ܠܐ ܝܠܗ ܒܝܬܐ ܒܠܫܢܐ ܥܬܝܩܐ، ܩܐ ܒܘܬ ܗܕܐ ܡܠܦܢ̈ܐ ܓܢܗ ܟܬܘܢܝܬ̈ܐ ܐܝܬ ܗܘܐ، ܩܐ ܒܘܬ ܗܕܐ ܠܫܢܐ ܥܬܝܩܐ ܟܐ ܡܦܠܚܝ ܠܐܟܐ ܓܘ ܐܪܡܝܢܝܐ، ܐܢܐ ܬܢܝܢ ܓܘ ܥܘܡܪ̈ܢܐ ܐܚܟܝ. ܪ̈ܙܐ، ܨܠܘ̈ܬܐ، ܠܐ ܗܡܙܡܝ ܒܠܫܢܐ. ܐܕܝܐ ܡܢ ܩܕܡ ܕܪܒܐ ܡܢܕܝܢ̈ܐ ܐܝܬܢ، ܠܙܡ ܐܕܝܐ ܕܝܪܚ ܒܪܝܐ، ܒܒܚ ܣܒܚ ܒܩܪܚ، ܒܫܘܪܝܐ ܠܐ ܝܠܗ ܐܕܝܐ ܩܕ ܓܘ ܠܫܢܐ ܝܘܚ. ܟܘܝܐ ܬܢܝܬܘܢ ܐܗܐ ܠܫܢܐ ܐܬܘܪܝܐ ܘܫܡܝܐ، ܡܐܝܟܐ ܒܐܬܝܐ ܝܢܐ، ܡܘܕܝ ܝܢܐ، ܐܢܬ ܬܚܡܢܬܟ ܡܘܕܝ ܝܠܗ، ܡܘܩܪܝܬܐ ܝܘܚ. ܣܒܒ ܟܠ ܚܕ ܦܪܨܘܦܐ، ܟܠ ܚܕ ܩܐ ܓܢܗ ܕܒܝܩܐ ܝܠܗ ܚܕ ܪܝܙܐ، ܚܕ ܫܒܝܠܐ، ܐܡܪܐ ܝܠܗ ܗܕܟܐ ܗܘܝܬܐ ܝܠܗ، ܗܕܟܐ ܗܘܝܬܐ ܝܠܗ ܡܢ ܓܘ ܟܬܒܐ. ܐܢܬ ܬܚܡܢܬܟ ܡܘܕܝ ܝܠܗ؟ ܬܚܡܢܬܝ ܐܢܐ، ܝܥܢܝ ܐܢܐ، ܕܐܟܝ ܐܢܝ ܡܠܦܢ̈ܐ ܓܘܪ̈ܐ، ܟܬܒ̈ܐ ܓܘܪ̈ܐ، ܕܐܟܝ ܐܢܐ ܓܢܝ ܚܫܒܘܢ ܐܬܘܪܝܬܐ. ܠܫܢܝ ܚܫܒܘܢ ܠܫܢܐ ܐܬܘܪܝܐ. ܐܡܐ ܐܢ ܕܥܪܚ، ܝܥܢܝ ܡܢ ܐܬܘܪ، ܕܐܟܝ ܐܢܫ̈ܐ ܚܒܝܛ ܠܗ ܡܢ ܐܢܫ̈ܐ ܡܠܬ̈ܐ ܐܚܪ̈ܢܐ، ܒܘܬ ܗܕܐ ܠܫܢܐ ܥܒܝܪܐ ܝܠܗ، ܕܐܢܝ ܕܪ̈ܐ ܓܘ ܡܬܚܐ، ܕܐܢܝ ܕܪ̈ܐ ܚܒܝܛ ܠܗ ܡܢ ܡܠܬ̈ܐ ܐܚܪ̈ܢܐ، ܡܢ ܠܫܢ̈ܐ ܐܚܪ̈ܢܐ. ܕܐܟܝ ܓܡܥܬ ܗܕܟ ܠܫܢܐ. ܐܨܠܐ ܕܠܫܢܢ ܝܠܗ ܠܫܢܐ ܥܬܝܩܐ، ܝܥܢܝ ܐܪܡܝܐ. ܚܪܬܐ ܠܫܢܐ իմպերատոր, императорский язык، ܓܘ ܕܪܐ ܕܐܪܒܥܐ. ܡܢ ܒܬܪ ܗܕܐ، ܝܥܢܝ ܠܫܢܐ ܣܘܕܝܐ ܐܢ ܗܡܙܡܚ ܒܙܘ، ܐܨܠܗ ܝܠܗ ܕܝܠܟܬ، ܝܥܢܝ ܡܠܝܙܐ ܕܐܘܪܡܓܢܝ، ܐܘܦ ܠܫܢܐ ܥܬܝܩܐ ܐܨܠܗ ܝܠܗ. ܐܢܐ ܬܚܡܢܬܝ ܐܝܐ ܝܠܗ، ܩܕ ܥܠ ܠܫܢܐ ܥܬܝܩܐ، ܠܫܢܐ ܣܘܕܝܐ ܒܪܝܐ ܝܠܗ. ܡܢ ܠܝܙܐ ܕܐܘܪܡܓܢܝ ܘܠܫܢܐ ܥܬܝܩܐ ܒܪܝܐ ܝܠܗ ܠܫܢܐ ܣܘܕܝܐ. ܐܢܐ ܓܘ university، ܓܘ ܡܓܣܬܪܬܘܪܐ، ܟܬܒ ܠܝ، ܝܥܢܝ ܒܩܪܝܘܢܐ ܕܝܝ، ܟܬܒ ܠܝ ܒܘܬ ܠܝܙܐ ܕܐܬܘܪ̈ܝܐ ܕܐܪܡܝܢܝܐ. ܝܥܢܝ ܓܘ ܐܪܡܝܢܝܐ ܐܝܬܢ ܬܪܝ ܠܝܙ̈ܐ، ܠܝܙܐ ܕܐܘܪܡܓܢܝ، ܐܢ ܐܢܫ̈ܐ ܩܕ ܐܬܝܐ ܝܢܐ ܡܢ ܐܘܪܡܝ ܠܐܪܡܝܢܝܐ، ܘܠܝܙܐ ܕܣܪܝܐ ܡܡܕܝܐ. ܓܘ ܐܕܝ ܐܗܐ ܡܬܐ ܠܝܬܢ، ܐܡܐ ܫܡܗ ܝܠܗ ܦܝܫܐ ܓܘܠ ܐܝܣܘܪ ܡܪܐ. ܐܢܝ ܐܢܫ̈ܐ ܦܠܝܛܐ ܡܢ ܬܘܪܟܝܐ ܘܒܐܬܝܐ ܝܢܐ ܬܡܐ ܐܚܪܢܐ، ܬܡܐ ܡܢ ܡܬܐ ܕܣܪܝܐ ܡܡܕܝܐ. ܐܝܬܢ ܬܪܝ ܠܝܙ̈ܐ. ܐܡܐ ܫܒܘܩ ܡܢ ܕܐܢܝ ܠܝܙ̈ܐ، ܗܡܙܡܬܐ ܦܪܫܐ ܝܠܗ ܡܢ ܕܐܗܐ ܡܬܐ ܠܕܗܝ ܡܬܐ ܐܚܪܬܐ، ܗܡܙܡܬܐ ܦܪܫܐ ܝܠܗ. ܝܥܢܝ ܓܘ ܩܠܐ ܝܠܗ ܦܪܫܐ. ܒܢܝ̈ ܐܪܙܢ ܟܐ ܬܢܝ ܨܝ، ܟܐ ܨܝ ܫܩܠܚ. ܒܢܝ̈ ܩܘܠܣܪ ܬܢܝ ܟܝ. ܒܢܝ̈ ܕܘܓܘܢ ܦܪܩܬܐ ܟܐ ܡܙܝܕܝ ܐܬܘܬܐ ܐ، ܫܩܠ ܠܗ، ܡܘܬܐ ܠܗ، ܚܫ ܠܗ. ܒܢܝ̈ ܩܘܠܣܪ ܚܕܟܡܐ ܗܡܙܡܬܐ ܒܘܫ ܠܣܘܕܝܐ، ܒܩܘܪܒܐ ܝܠܗ ܩܐ ܣܘܕܝܐ. ܒܢܝ̈ ܐܪܙܢ ܡܦܠܘܚܐ ܝܢܐ ܚܕܟܡܐ ܩܠܐ ܩܕ ܩܘܪܒܐ ܝܢܐ، ܩܕ ܠܝܬܢ ܓܘ ܠܫܢܐ ܐܬܘܪܝܐ، ܐܝܬܢ ܓܘ ܠܫܢܐ ܐܪܡܢܝܐ. ܐܢܐ ܒܚܫܒܢ ܐܪܡܢܝܐ ܐܘܦ ܐܬܘܪܝܐ ܥܕܢܐ ܐܚܪܢܐ ܓܘ ܐܘܪܡܝ ܓܘ ܡܬܐ ܕܣܠܡܣ، ܥܡ ܐܘܕܠܐ، ܐܢܐ ܒܚܫܒܢ ܬܡܐ ܫܩܝܠܐ ܝܢܐ ܡܢ ܐܘܕܠܐ ܚܕܟܡܐ ܩܠܐ ܐܚܪܢܐ. ܩܐ ܒܘܬ ܗܕܐ ܩܕܡܬܐ ܐܚܢܢ ܠܝܬ ܗܘܐ ܠܢ ܐܬܘܬ̈ܐ ܓ، ܙ، ܟ، ܫܩܝܠܚ ܡܢ ܟܘܪܕܝܐ، ܫܩܝܠܚ ܡܢ ܗܘܫܪ، ܫܩܝܠܚ ܡܢ ܐܪܡܢܝܐ، ܐܘܦ ܐܢܝ ܡܢܢ ܫܩܝܠܐ ܝܢܐ ܪܒܐ ܗܡܙܡܢ̈ܐ، ܐܡܐ ܩܠܐ ܫܩܝܠܚ ܐܢܝ ܩܐ ܡܦܠܚܬܐ، ܩܐ ܟܬܒܬܐ ܚܒܪ̈ܐ ܐܚܪ̈ܢܐ، ܩܐ ܫܩܝܠܐ ܚܒܪ̈ܐ ܦܪ̈ܝܫܐ ܢܘܟܪ̈ܝܐ ܡܢ ܠܫܢ̈ܐ ܐܚܪ̈ܢܐ، ܐܚܢܢ ܡܙܝܕܚ ܚܕܟܡܐ ܩܠܐ. ܕܘܙ ܝܠܗ، ܐܢܬ ܚܫܒܢ ܟ، ܐܚܢܢ ܓܘ ܠܫܢܐ ܠܝܬ ܗܘܐ. ܠܝܬ ܗܘܐ. ܝܐ ܙ، ܝܐ ܙ. ܟܡܟܐ، ܐܚܢܢ ܠܐ ܐܡܪܚ ܟܡܟܐ. ܠܫܢܐ ܢܘܟܪܝܐ ܝܠܗ. ܠܫܢܐ ܢܘܟܪܝܐ، ܐܡܐ ܩܐ ܟܬܒܬܐ ܐܚܢܢ ܡܙܝܕܚ ܚܕ ܛܦܐ، ܚܕ ܡܢܕܝ، ܐܘ ܐܬܘܬܐ، ܘܩܘܒܠܚ ܩܠܐ ܚܕܬܐ. ܡܝܩܪܬܐ ܪܒܝ ܡܪܝܡ، ܗܘܝܬ ܒܣܝܡܬܐ ܩܐ ܕܐܢܝ ܡܘܕܥܢܘܝܬ̈ܐ ܟܪܝ ܚܠܝ̈ܐ ܕܝܗܒܐ ܠܟܝ ܒܘܬ ܠܫܢܐ، ܝܘܠܦܢܐ ܕܝܟܝ ܪܒܐ ܥܠܝܐ ܝܠܗ، ܐܢ ܒܥܝܚ ܒܘܬ ܗܡܙܡܢ̈ܐ، ܒܘܬ ܠܥܙܐ، ܒܘܬ ܕܐܟܝ ܐܝܬܘܬܐ ܐܬܝܬܐ ܕܠܫܢܢ ܗܡܙܡܚ، ܐܗܐ ܒܣܥܬ ܥܕܢܐ ܠܙܡ ܝܠܗ. ܗܡܘܢܐ ܝܘܢ ܚܕ ܝܘܡܐ ܗܘܝܐ ܦܪܣܬ ܐܚܢܢ ܡܘܕܥܢ̈ܐ ܗܡܙܡܚ، ܐܢܬ ܒܕܐܗܐ ܠܫܢܐ ܫܦܝܪܐ، ܒܕܐܗܐ ܗܡܙܡܝܬ̈ܐ ܪܒܐ ܠܚܝܡܐ ܕܬܢܘܝܐ ܝܘܬ، ܗܘܝܬ ܗܝܪܢܬܐ ܩܬܢ، ܠܐ ܐܚܟܝ ܩܬܢ ܘܩܐ ܓܢܢ، ܩܐ ܟܠ ܡܠܬܢ، ܩܐ ܐܘܡܬܢ. ܐܝ ܐܢܬ ܝܘܬ ܒܪܬ ܐܘܡܬܐ، ܐܚܢܢ ܙܐ ܝܘܚ ܒܢܘܢ̈ܐ ܕܐܘܡܬܐ، ܟܠܢ ܥܠ ܐܘܕܠܐ، ܒܕܐܗܐ ܠܫܢܐ ܓܢܢ ܚܡܘܝܐ ܝܘܚ، ܒܬ ܚܡܚ ܠܗ. ܐܢܐ ܢܝܫܝ ܐܗܐ ܝܗܘܐ ܩܕ ܐܢ ܚܕ ܐܣܘܪܐ ܕܐܟܝ ܩܘܪܒܐ ܒܪܚ ܡܢ ܐܘܕܠܐ، ܕܐܟܝ ܫܩܠܚ ܩܠܐ ܕܚܕ ܕܗܘ ܐܚܪܢܐ، ܡܬܚ ܠܗ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܐܢܬ ܐܝܬܠܟܝ ܪܒܐ ܝܘܠܦܢܐ ܒܘܬ ܠܥܙܐ ܕܐܝܬ ܠܐܟܐ ܓܘ ܪܘܣܝܐ، ܓܘ ܐܬܪ̈ܘܬܐ ܦܪ̈ܝܫܐ، ܗܘܝܬ ܚܕ ܡܠܦܢܬܐ ܓܘ ܕܐܗܐ website ܗܝܓܢܐ ܐܬܘܪܝܐ، ܡܣܒܒ ܠܫܢܐ ܐܘܪܘܣܢܝܐ ܨܦܝܝ ܒܝܕܥܝܐ ܝܘܬ، ܠܫܢܐ ܕܓܢܢ ܪܒܐ ܪܒܐ ܨܦܝܐ ܗܡܙܘܡܐ، ܒܘܫ ܨܦܝܐ ܡܢܝ، ܐܝܩܪܐ ܘܚܕܘܬܐ ܝܠܗ ܩܬܢ. ܗܡܘܢܐ ܝܘܢ ܒܕܐܗܐ ܡܢܕܝ ܒܬ ܗܡܙܡܚ، ܒܝܠܗ ܓܘ ܕܥܬܝܕ ܚܕ ܡܪܝܙܬܐ ܥܒܕܚ، ܐܚܬܘܢ ܡܩܪܝܬܘܢ ܠܫܢܐ ܕܓܢܢ ܩܐ ܒܢܝ̈ ܐܘܡܬܢ، ܠܐ ܐܚܟܝ ܕܝܢܐ ܓܘ ܪܘܣܝܐ، ܐܪܡܢܝܐ، ܓܘܪܓܣܛܢ، ܐܘܟܪܝܢܐ، ܟܠ ܐܢܝ ܒܢܝ̈ ܐܘܡܬܢ ܐܚܪ̈ܢܐ ܩܕ ܒܘܪܒܙܐ ܝܢܐ ܓܘ ܕܘܢܝܐ، ܐܘܦ ܐܢܝ ܫܩܠܝ ܝܘܬܪܢܐ ܡܢ ܝܘܠܦܢܐ ܕܐܚܬܘܢ ܐܝܬܠܘܟܘܢ. ܠܐܟܐ ܒܥܝܢ ܕܐܢܝ ܡܢܬܐ ܡܢܟܝ. ܒܘܫ ܙܘܕܐ ܩܕ ܐܗܐ ܠܫܢܐ ܓܘ ܒܝܬ ܨܘܒܐ ܠܐ ܝܘܬ ܩܪܝܬܘ، ܓܘ ܒܝܬ ܨܘܒܐ ܠܝܦܬܐ ܝܘܬ ܠܫܢܐ ܡܐܝܟܐ ܐܬܝܐ ܝܠܗ، ܐܝܢܐ ܠܫܢܐ ܓܘ ܒܝܬܐ ܠܝܦܬܘ ܝܘܬ. ܓܘ ܒܝܬܐ. ܐܡܪܚ ܡܢ ܒܒܝ ܠܝܦܬܘ ܝܘܬ. ܡܢ ܢܢܘܢܬܝ، ܚܪܬܐ ܡܢ ܒܒܝ. ܛܒ، ܐܕܝܐ ܐܚܬܘܢ ܬܢܝ ܢܢܘܢܬܐ. ܫܡܢ̈ܐ ܬܢܝ ܠܗ؟ ܢܢܘܢܬܝ ܫܡܗ ܝܗܘܐ ܢܝܢܐ، ܐܘܦ ܚܬܐ ܐܝܬ ܗܘܐ ܠܗ ܦܘܠܝܐ، ܦܘܠܝܐ ܥܡܢ ܟܐ ܚܝܐ ܗܘܐ، ܩܐ ܒܘܬ ܗܕܐ ܠܝܬ ܗܘܐ ܠܗ ܝܪ ܙܥܘܪ، ܝܥܢܝ ܐܚܢܢ ܠܐ ܝܘܚ ܡܘܬܦܪܫܘܝܢܐ ܒܝܢ ܢܢܘܢܝ̈ܬܢ. ܝܥܢܝ ܐܡܝܪܚ ܬܪܝ ܢܢܘܢܝ̈ܐ ܐܝܬܠܢ ܐܬܘܪ̈ܝܐ. ܐܘܦ ܢܢܘܢܬܝ ܐܪܡܢܝܬܐ ܗܘܡܙܡܬܐ ܝܠܗ ܠܫܢܐ ܐܬܘܪܝܐ، ܠܐ ܝܠܗ ܠܫܢܐ ܐܪܡܢܝܐ ܗܘܡܙܡܬܐ. ܐܚܢܢ ܝܥܢܝ ܡܘܬܩ ܐܝܩܪܐ ܠܗ ܝܠܝܦܚ ܠܫܢܐ ܐܪܡܢܝܐ ܐܘܦ ܩܕ ܒܚܝܐ ܝܘܚ ܓܘ ܡܠܟܘܬܐ ܕܐܪܡܢܝܐ. ܐܡܐ ܥܡ ܢܢܘܢܝ̈ܬܝ ܓܘ ܒܝܬܐ ܐܚܢܢ ܗܡܫܐ ܗܘܡܙܡܚ ܠܫܢܐ ܐܬܘܪܝܐ. ܢܢܘܢܬܝ ܡܢ ܙܥܘܪܘܬܢ ܩܐ ܕܝܢ، ܓܘܢ، ܡܘܠܦܬܢ ܝܠܗ ܐܘܦ ܓܘܢ ܒܪܘܚܢ ܐܬܘܪܝܐ ܓܘܪܘܣܬܢ ܝܠܗ، ܒܡܐܟܘܠܝ̈ܬܐ، ܒܨܠܘ̈ܬܐ، ܒܗܝܡܢܬܐ ܠܐܠܗܐ، ܒܟܠ ܚܕ ܡܢܕܝ. ܐܕܝܐ ܐܢܐ ܐܝܡܢ ܒܬ ܚܪܢ ܐܡܪܢ ܢܢܘܢܬܝ ܝܗܘܐ ܚܕܐ ܚܟܡܬܐ، ܚܕܐ ܪܒܐ ܗܘܢܢܬܐ ܦܪܚܬܐ ܒܟܬܐ. ܡܣܒܒ ܗܘ ܝܘܡܐ ܐܢ ܢܢܘܢܬܟܝ، ܗܡܙܡܢܚ ܒܬܘܬܐ ܩܛܝܐ ܠܝ، ܗܘ ܝܘܡܐ ܐܢ ܢܢܘܢܬܟܝ ܠܐ ܗܘܝܐ ܗܘܐ ܐܗܐ ܠܫܢܐ ܡܘܠܦܬܘ ܩܬܟܝ، ܐܕܝܘܡ ܠܐ ܡܨܚ ܩܐ ܒܘܬ ܗܕܐ، ܗܐ، ܩܐ ܒܘܬ ܗܕܐ ܐܬܘܪ̈ܝܐ ܠܝܬ ܠܗܘܢ ܡܠܟܘܬܐ، ܐܡܐ ܠܫܢܐ ܐܚܪܢܐ، ܡܐܟ ܢܢܘܢܝ̈ܬܐ ܕܝܝ، ܡܐܟ ܣܒܘܢ̈ܐ، ܡܐܟ ܒܒܘ̈ܬܐ، ܡܐܟ ܐܒܗ̈ܐ ܕܝܢ ܩܕ ܓܘ ܒܝܬܐ ܗܘܡܙܡܢ. ܐܢ ܐܚܢܢ ܕܠܐ ܗܡܙܡܚ ܒܪܘܢ ܕܝܠܝ، ܐܢܐ ܥܡ ܒܪܘܢܝ ܗܡܙܘܡܐ ܐܚܟܝ ܒܠܫܢܐ ܐܬܘܪܝܐ، ܩܕ ܐܘܐ ܓܪܘܣ ܐܬܘܪܝܐ. ܛܠܝܒܝ ܠܐ ܝܕܥ ܠܫܢܐ ܐܬܘܪܝܐ، ܗܡܙܘܡܐ ܒܠܫܢܐ ܐܘܪܘܣܢܝܐ، ܐܘܐ ܐܡܪܐ ܗܡܙܡܢ ܒܪܘܢܝ ܩܕ ܐܢܐ ܕܠܐ ܝܠܦܢ ܕܦܢܐ. ܐܢ ܠܐ ܗܡܙܡܚ ܐܚܢܢ ܒܕܐܗܐ ܐܘܪܚܐ ܠܐ ܒܘܠܚ ܠܫܢܐ ܠܐ ܟܡܐ، ܠܝܬ ܠܢ ܡܠܟܘܬܐ، ܓܪܓ ܢܛܪܚ ܠܗ ܠܫܢܐ. ܐܚܬܘܢ ܩܕ ܡܠܦܢ̈ܐ ܕܠܫܢܐ ܝܬܘܢ، ܩܪܝܐ ܝܬܘܢ ܐܗܐ ܠܫܢܐ. ܐܢ ܠܫܢܐ ܠܐ ܝܠܦ ܠܢ، ܡܘ ܒܬ ܗܘܝܐ ܩܐ ܬܚܡܢܬܐ ܕܝܘܟܘܢ ܐܝܟ ܚܕܐ ܪܒܝܬܐ، ܐܝܟ ܚܕܐ ܡܠܦܢܬܐ؟ ܠܐ ܦܘܡ ܕܐܟܝ ܐܢ ܠܫܢܐ ܠܐ ܝܠܦ ܠܢ، ܐܗܐ ܠܫܢܐ ܠܐ ܗܘܡܙܡ ܠܢ، ܒܬ ܡܝܬ. ܡܠܬܢ ܒܬ ܡܝܬܐ. ܚܕ ܡܠܬ ܐܢ ܠܐ ܝܠܗ ܗܡܙܘܡܐ ܒܠܫܢܐ ܕܓܢܗ، ܡܝܬܐ ܝܠܗ. ܦܐܫ ܡܝܬܐ. ܝܥܢܝ ܡܠܬ ܟܐ ܦܐܫ ܒܠܫܢܗ، ܒܥܕܬܗ، ܥܕܘܬܗ، ܐܢܝ ܟܠܗ ܓܪܓ ܚܡܚ ܠܗܘܢ، ܢܛܪܚ ܠܗܘܢ. ܡܝܩܪܬܐ ܪܒܝ ܡܪܝܡ، ܐܚܬܘܢ ܩܕ ܠܫܢܐ ܐܬܘܪܝܐ ܕܐܗܐ ܨܦܝܘܬܐ ܓܘ ܐܬܪܐ ܕܐܪܡܢܝܐ، ܓܘ ܡܬܐ ܕܩܘܝܠܣܪ ܗܡܙܘܡܐ ܝܬܘܢ، ܐܝܬ ܡܓܕ ܫܒܘ ܥܠܘܟܘܢ، ܩܐ ܕܐܗܐ ܝܘܠܦܢܐ ܕܐܝܬܠܘܟܘܢ، ܩܐ ܕܐܗܐ ܡܨܝܬܐ ܘܒܫܪܬܐ ܕܐܝܬܠܘܟܘܢ ܒܗܡܙܡܬܐ ܕܠܫܢܐ ܕܓܢܐ. ܐܚܬܘܢ ܩܕ ܗܕܟܐ ܠܫܢܐ ܨܦܝܝ ܒܝܕܥܝܐ ܝܬܘܢ، ܗܠ ܐܕܝܐ ܟܬܝܒܐ ܝܬܘܢ ܟܬܒ̈ܐ، ܒܟܬܒܐ ܝܬܘܢ، ܐܝܬܠܘܟܘܢ ܡܘܫܚܬ̈ܐ، ܝܢ ܡܘ ܒܥܝܬܘܢ ܥܒܕܝܬܘܢ ܓܘ ܕܥܬܝܕ، ܐܕܝܐ ܪܒܐ ܓܝܠܐ ܝܬܘܢ؟ ܐܚܢܢ، ܐܢܐ ܒܥܝܢ ܝܗܒܢ ܫܡܐ ܕܚܕܐ ܒܪܬܐ، ܐܠܗܐ ܡܢܝܚܬܐ، ܠܝܢܐ ܝܥܩܘܒܘܒܐ، ܝܗܘܐ ܐܝܟ ܚܬܐ ܩܬܝ. ܐܚܢܢ ܥܡܗ ܡܘܝܕܠ ܡܘܪܝܙ ܠܢ ܚܕܟܡܐ ܦܝܠܡ̈ܐ. ܐܗܐ ܦܝܠܡܐ ܐܚܪܝܐ ܩܕ ܡܘܪܝܙ ܠܢ ܥܡܗ ܫܡܗ ܝܗܘܐ ܐܠܦܒܝܬ. ܒܚܫܒܢ ܗܘܝܬܘܢ ܫܡܝܥܐ ܝܢ ܚܙܝܐ ܐܗܐ ܦܝܠܡܐ. ܠܝܢܐ ܐܠܗܐ ܡܢܝܚܬܐ ܩܐ ܕܝܝ ܐܡܝܪܗ: ܡܪܝܡ، ܦܝܠܡܐ ܥܒܕ ܠܢ، ܓܪܫ ܠܢ، ܐܡܐ ܠܝܬ ܠܢ ܙܡܪܬܐ ܩܕ ܒܝܗ ܫܪܚ ܠܗ ܦܝܠܡܐ ܘܦܪܩܚ ܠܗ. ܓܪܓ ܟܬܒܬ ܚܕܐ ܙܡܪܬܐ. ܝܥܢܝ music ܒܫܩܠܚ ܐܡܐ ܗܡܙܡܢ ܠܝܬ ܠܢ. ܐܡܪܝ ܕܐܟܝ ܐܢܐ ܟܬܒܢ؟ ܐܡܝܪܗ ܬܘܝ ܬܚܡܢ ܒܘܬ ܠܫܢܐ، ܚܕ ܡܢ ܟܬܘܒ ܚܕ شعر ܟܬܘܒ. ܬܘܚܡܢ ܠܝ، ܠܐ ܥܠܕܝ ܝܘܡܘܟܘܢ ܓܘ ܬܪܝ ܝܘܡܐ ܟܬܒ ܠܝ. ܝܥܢܝ ܡܚܝ ܠܝ ܚܝܠܐ ܠܗܘܢܝ ܘܟܬܒ ܠܝ. ܐܢܐ ܡܨܢ ܬܢܝܢ ܚܕ ܣܗܡܐ ܙܥܘܪܐ ܡܢ ܕܐܗܐ ܙܡܪܬܢ، ܡܢ ܕܐܗܐ شعر، ܡܢ ܕܐܢܝ شعر. ܠܫܢܐ ܕܐܘܡܬܢ ܝܠܗ ܐܝܬܘܬܢ، ܠܫܢܐ ܟܐ ܚܡܠ ܬܫܥܝܬܢ ܘܡܪܕܘܬܢ. ܬܝܡܘܢ ܝܠܦܚ ܠܗܘܢ ܐܬܘܬ̈ܐ ܕܠܫܢܐ، ܩܕ ܩܪܚ ܘܟܬܒܚ ܒܠܫܢܐ ܐܬܘܪܝܐ. ܚܪܬܐ ܬܡܐ ܡܙܝܘܕܚ ܐܒܓܕ ܗܘܐ ܚܕܬܐ ܐܚܢܢ ܒܬ ܝܠܦܚ ܠܗ، ܟܠܡܐ ܨܦܐ ܩܫܐ ܠܐ ܡܢܫܚ ܠܗ. ܘܦܬܚܐ ܙܡܪܬܐ ܦܠܛܠܗ. ܚܕ ܫܥܪ ܐܚܪܢܐ ܟܬܒܬܢ، ܐܝܬ ܗܘܐ ܠܢ ܚܕܐ ܙܡܪܬܐ ܪܒܐ ܣܘܪܬܐ، ܝܥܢܝ ܓܘ ܓܡܥܬ ܥܡܐ ܒܙܡܪܝ ܗܘܘ، ܒܘܩܬܐ. ܝܗܘܐ ܟܪܝܬܐ، ܣܗܡܐ ܩܕܡܝܐ ܐܝܬ ܗܘܐ، ܡܚܪܐ ܠܝܬ ܗܘܐ. ܐܘܦ ܩܐ ܕܐܝܐ ܟܬܒ ܠܝ ܫܥܪܐ ܡܘܙܝܕ ܠܝ. ܐܕܝܐ ܒܘܩܬܐ. ܗܐ. ܫܘܝܐ ܬܢܝܬܐ؟ ܗܐ، ܡܨܢ ܬܢܝܢ. ܬܕܡܘܟ ܝܐ ܒܘܩܬܝ ܒܗܘܝܬ ܚܒܪܬܝ، ܡܚܒܢܟ ܡܢ ܟܠ ܠܒܝ ܐܢܬ ܝܘܬ ܣܒܪܝ. ܦܩܝܢ ܩܬܟ ܡܬܠܝܬܐ ܘܒܙܡܪܢ ܙܡܪܬܐ، ܠܐ ܫܒܩܢܟ ܦܝܫܬ ܒܢܘܫܟ، ܚܠܝܬܐ ܝܘܬ ܪܒܐ. ܪܒܐ ܒܣܝܡܐ، ܗܡܙܡܢ̈ܐ ܝܢܐ ܠܐ ܡܪܝ ܦܘܡܟ ܠܐ ܡܪܝ ܐܝܕܟ. ܡܝܩܪܬܐ ܪܒܝ ܡܪܝܡ، ܥܕܢܐ ܕܝܟ ܙܐ ܪܒܐ ܠܐ ܕܒܩܚ ܠܗ، ܐܢ ܒܥܝܚ ܥܡܟ ܗܡܙܡܚ ܐܝܬܢ ܪܒܐ ܗܡܙܡܝܬ̈ܐ. ܒܚܫܒܐ ܝܘܢ ܓܘ 10 ܕܩܝܩ̈ܐ 20 ܠܐ ܦܪܩܝ، ܐܝܢܐ ܐܗܐ ܩܘܠܐ ܫܩܠܚ ܠܗ ܡܢܘܟܘܢ ܓܘ ܕܥܬܝܕ ܩܘܪܒܐ، ܒܚܕ ܦܨܠܐ ܬܦܩܚ ܒܐܘܕܠܐ، ܝܢ ܚܕ ܐܘܪܚܐ ܡܫܟܚܚ ܐܚܬܘܢ ܠܫܢܐ ܐܬܘܪܝܐ ܕܐܟܝ ܠܐ ܚܠܝܦܘܬܘܢ ܒܕܗܘ ܝܘܠܦܢܐ ܣܘܕܢܐ ܕܐܝܬܠܘܟܘܢ، ܓܘ ܕܐܗܐ website ܗܝܓܢܐ ܐܬܘܪܝܐ ܡܠܦܝܬܘܢ ܠܗ ܩܐ ܟܠ ܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܠܐܟܐ ܪܘܣܝܐ، ܬܢܐ ܐܪܡܢܝܐ، ܓܘܪܓܝܐ، ܟܠܗ، ܘܐܬܪ̈ܘܬܐ ܐܚܪ̈ܢܐ، ܩܕ ܪܒܐ ܝܠ̈ܐ ܘܒܢܬ̈ܐ ܘܐܢܫ̈ܐ ܓܘܪ̈ܐ ܣܢܝܩܐ ܝܢܐ ܠܝܠܦܬܐ ܕܠܫܢܐ. ܐܕܝܐ ܚܕܐ ܐܘܪܚܐ ܠܙܡ ܡܫܟܚܚ ܩܕ ܐܗܐ ܐܘܪܚܐ ܗܘܝܐ ܣܒܒ ܐܚܬܘܢ ܗܡܙܡܝܬܘܢ ܩܠܐ ܕܝܘܟܘܢ، ܨܘܪܬܐ ܕܝܘܟܘܢ ܡܬܚ ܠܗ ܓܘ ܕܐܗܐ website. ܠܐܟܐ ܐܢ ܐܝܬܠܘܟܘܢ ܚܕܐ ܗܡܙܡܬܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܒܚܙܝܘܟܘܢ ܝܢܐ ܓܘ ܟܠ ܕܘܢܝܐ، ܬܢܝܬܘܢ ܘܫܒܩܚ ܠܘܟܘܢ ܒܫܝܢܐ ܟܡܐ ܕܗܡܙܡܚ ܒܘܩܪ̈ܐ ܪܒܐ ܝܢܐ. ܡܢ ܩܕܡܝܬܐ ܐܢܐ ܒܛܠܒܐ ܝܘܢ ܡܢ ܡܪܝܐ ܗܘܝܐ ܡܢܬܝܬܐ ܩܐ ܗܓܝܢܐ ܐܬܘܪܝܐ، ܩܕ ܡܪܝܙ ܠܗ ܫܘܠܘܟܘܢ، ܐܘܦ ܐܗܐ website ܗܘܐ ܪܒܐ ܦܨܝܚܐ ܩܐ ܟܠ ܕܘܢܝܐ. ܐܡܐ ܡܢ ܒܢܝ̈ ܐܘܡܬܢ ܒܛܠܒܐ ܝܘܢ ܩܕ ܗܡܫܐ ܗܘܝ ܪܓܫܐ، دائما ܗܘܝ ܪܓܫܐ، ܐܘܦ ܒܠܫܢܐ، ܐܘܦ ܒܐܕܒܬܐ، ܐܘܦ ܒܚܕܘܬܐ، ܐܘܦ ܒܫܠܡܐ. ܝܥܢܝ ܐܬܘܪ̈ܝܐ ܟܠܗ ܓܘ ܕܘܢܝܐ ܟܐ ܝܕܥܝ ܠܗܘܢ ܕܐܟܝ ܛܒ̈ܐ ܐܢܫ̈ܐ، ܒܪ̈ܝܟܐ ܐܢܫ̈ܐ، ܚܝܠܢ̈ܐ، ܚܝܠܬܢ̈ܐ. ܗܕܟܐ ܓܪܓ ܗܘܝ ܓܘ ܟܠ ܕܘܢܝܐ، ܗܡܫܐ ܓܪܓ ܗܘܝ. ܐܘܦ ܠܫܢܢ، ܐܘܦ ܐܢܢܩܝܐ ܠܫܢܢ ܠܐ ܡܢܫܝܚ ܠܗ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܪܒܝ ܡܪܝܡ ܩܐ ܚܘܒܟ، ܥܕܢܐ ܕܝܗܒܐ ܠܟ ܩܬܢ، ܒܝܕܥܝܐ ܝܘܢ ܐܝܬܠܟ ܝܠ̈ܐ ܙܥܘܪ̈ܐ ܙܥܘܪ̈ܐ، ܒܠܝܓܬܐ ܝܘܬ، ܐܝܢܐ ܫܒܘܩ ܡܢ ܛܠܒܬܐ ܕܩܬܟ ܚܝܠܐ ܘܚܘܠܡܢܐ، ܗܝܪܬܐ، ܓܘ ܕܥܬܝܕ ܗܘܝܬ ܚܕܐ ܡܠܦܢܬܐ ܪܒܐ ܪܒܐ ܪܫܝܬܐ، ܟܠ ܐܢܝ ܝܠ̈ܐ ܒܢܬ̈ܐ ܓܘ ܕܐܢܝ ܐܬܪ̈ܘܬܐ، ܓܘ ܕܐܢܝ ܡܬܘܬ̈ܐ ܦܝܫܐ ܝܢܐ ܡܠܦܬܘܢ، ܪܒܐ ܥܣܩܐ ܝܠܗ، ܪܒܐ ܙܚܡܬ ܝܠܗ، ܐܝܢܐ ܒܚܝܠܐ ܕܐܠܗܐ ܒܡܨܥܝܘܬܐ ܕܝܘܟܘܢ ܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ. 10 ܝܠ̈ܐ ܙܥܘܪ̈ܐ ܝܠܘܦ̈ܐ ܡܠܦܬܘܢ، ܐܗܐ ܪܒܐ ܝܠܗ. ܗܘܝܬ ܪܒܐ ܒܣܝܡܬܐ، ܒܛܥܢܚ ܡܢܬܐ ܡܢܘܟܘܢ، ܒܕܥܬܝܕ ܩܘܪܒܐ ܡܢܕܪܫ ܒܬ ܬܦܩܚ ܒܐܘܕܠܐ، ܐܢܬ ܒܬ ܗܘܝܬ ܚܕ ܡܢ ܗܕܡ̈ܐ ܘܗܝܪܢܐ ܕܐܗܐ website ܗܓܝܢܐ ܐܬܘܪܝܐ ܩܐ ܡܠܦܬܐ ܕܠܫܢܐ ܐܬܘܪܝܐ. ܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ. ܐܢܐ ܝܘܢ دائم حاضر. ܒܣܝܡܐ ܪܒܐ ܩܐ ܕܝܘܟܘܢ. ܫܒܩܚ ܠܟܝ ܒܫܝܢܐ. ܒܫܝܢܐ، ܐܠܗܐ ܥܡܘܟܘܢ. ܒܣܝܡܐ.